ହାଏ ଦର୍ଶକ ବନ୍ଧୁ, ନମସ୍କାର। ଆମର କଳାକାର କୁଟୁମ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ କରୁଛୁଁ। ଇହାଦେ ଆମେ ଭେଡ଼େନ୍‌କେ ଆସିଛୁଁ, ଯେନ୍ଟା କି ମା ମେଟାକାନୀ ମହିଳା ଦଣ୍ଡ ନୃତ୍ୟ ଆମର ରୀନା ଦିଦି ଅଛନ୍, ତାକର୍ ନ କିଛି କିଛି ଦିପଦ କଥା ହେମା। ତାକର୍ ନିହାତି ଆମେ ଭେଟ୍ ପଡ଼ିଛୁଁ, ଆଉ ତାକର୍ ଦଣ୍ଡ ଇନ ଚାଲିଥିଲା। ଇହାଦେ କାଣା କେନ୍ତା ଆଜି ଦଣ୍ଡଟା କେନ୍ତା ହେଲା, ଆଉ କାଣା ତାକର୍ ନୁ କିଛି କିଛି ଦିପଦ କଥା ହେମା, ଆଉ ତାକର୍ ମୁହଁନୁ କିଛି ଗୀତ ବି ଦିପଦ ଶୁନମା। ପହଲା ଆପଣଙ୍କର ପରିଚୟ ଟିକେ ଦେବ। Thank you. ନମସ୍କାର। ଆଉ ଯେତେ ବି ଦର୍ଶକ ମାନେ ଅଛନ୍, ସମସ୍ତେ ଭଲ୍ ଥିବେ ବୋଲି ମୋର ଆଶା ବିଶ୍ୱାସ। ଆଉ ଆଜି ଆମର ପ୍ରୋଗ୍ରାମ ଥିଲା ଭେଡ଼େନ୍ ନ, ଆଉ ଇ ଭାଇମାନେ ଆସିଛନ୍ ଦେଖି, ଆଉ ଇହାଦେ ବର୍ତ୍ତମାନ ଭେଟ୍ ପଡ଼ିଛନ୍। ଆଉ ବର୍ତ୍ତମାନ ଆମର ପ୍ରୋଗ୍ରାମ ଠିକ୍ ଠାକ୍ ଚାଲିଛେ। ଆଉ ଆଜି ଗୁଟେ ଥିଲା 9 ତାରିଖ, ଆଉ ଆମର ପ୍ରୋଗ୍ରାମ ଅଛେ 17 ତାରିଖରୁ ରେଗୁଲାର 30 ତାରିଖ ତକ୍। ଆଉ ଯେତେ ବି ଦର୍ଶକ ମାନେ ଦେଖୁଛନ୍, ସମସ୍ତେ ଇଟା ମେକଅପ୍ ମେଟୋ ଦିନ ଆର୍ କାଣା କହେମୁ, ପ୍ରୋଗ୍ରାମ ପାତି ମା ମେଟାକାନୀର ଦୟାରୁ ବହୁତ ବଢ଼ିଆ ଚାଲିଛେ। ଆଉ ଯେତେ ବି ଆମର କଳାକାର କୁଟୁମ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯେତେ ବି ଦର୍ଶକ ମାନେ ଦେଖୁଛନ୍, ସମସ୍ତେ ଆମର କଳାକାର କୁଟୁମକେ ତାର୍ ମାନେ ଲାଇକ୍, ସେୟାର, କମେଣ୍ଟ କରୁନ୍ ଆଉ କମେଣ୍ଟ ମାଧ୍ୟମରେ ଜଣଉନ୍। ଆଜି ଆମର ପ୍ରୋଗ୍ରାମ କେନ୍ତା ହେଲା କହି ନାଇଁ ପାରୁ, ଭାଇମାନେ ତ ଆସିକରି ଦେଖୁଥିଲେ, ଇହାଦେ ଭେଟ୍ ପଡ଼ିଛନ୍। ଆଉ ଆମେ ଭଲ୍ ବଏଲେ ନାଇଁ ହୁଏ, ପବ୍ଲିକ୍ ଏକା କହେବେ ପ୍ରୋଗ୍ରାମ କେନ୍ତା ହେଲା ଯେ। ଆଉ ବର୍ତ୍ତମାନ ଦେଖୁନ୍ ଆମର ଇଟା ରାଧା। ସମସ୍ତଙ୍କୁ ମୋର ନମସ୍କାର। ଆଉ ଆମର କଳାକାର କୁଟୁମ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଟିକେ ଲାଇକ୍ କରବେ, ସେୟାର କରବେ। ଆରୁ କାଣା କହେମା, ଆଜି ପ୍ରୋଗ୍ରାମ ଥିଲା ଭେଡ଼େନ୍ ନ, ଆରୁ ଆଜି ପ୍ରୋଗ୍ରାମ ତ ବହୁତ ଭଲ୍ ହେଲା ବୋଲି ଆମେ ଭାବୁଛୁଁ। ଆପଣମାନକୁ କେନ୍ତା ଲାଗ୍ବା ଯେ କମେଣ୍ଟ ଦ୍ୱାରା ସିଓର ଜନାବେ। ଆରୁ କାଣା କହେମୁ, ଆମର ବର୍ତ୍ତମାନ ଆମର ଇଟା ନୂଆ ରାଧା, ତାକର ମୁହଁରୁ ଗୀତ ପଦେ ଶୁନମା। ତ ମତେ ଛାଡ଼ି ତୁଇ ରସିଆ ଗଲୁ ଦୁରିଆ, ଏକାଲିଆ କହ୍ନେଇ ରେ, ଭୁଲି ଗଲୁ ତୋର କିରିଆ। ମତେ ଛାଡ଼ି ତୁଇ ରସିଆ ଗଲୁ ଦୁରିଆ, ଏକାଲିଆ କହ୍ନେଇ ରେ, ଭୁଲି ଗଲୁ ତୋର କିରିଆ। ଦୁନିଆ ରୀତି ନିୟମ ଭାଙ୍ଗି ଦେ ତୁଇ ରେ ଧନ, ଘାଏ ମନେ ପକା ସୁନା ଆମର ସେ ପୁରୁଣା ଦିନ। ମତେ ଛାଡ଼ି ତୁଇ ନାଇଁ ଯା ଦୁରିଆ, ଛାଡ଼ି ଗଲୁ ମଥୁରା କହ୍ନେଇ ରେ, ଛାଡ଼ି ଗଲୁ ମଥୁରା, ଛାଡ଼ି ଗଲୁ ମଥୁରା କହ୍ନେଇ ରେ, ଛାଡ଼ି ଗଲୁ ମଥୁରା। Thank you. ଆଉ ସକାଳ ପୁଆ ତକ୍ ଆମର ପ୍ରୋଗ୍ରାମ ଚାଲିଛେ, ଇହାଦେ ବର୍ତ୍ତମାନ ଆସିକରି ମେକଅପ୍ ହିଁ ନାଇଁ ମେଟାବା। ଆଉ କେତେ ଦେଖ ରୋଡୱେ ସେମାନେ ବି ଏତେ ଗାଇଛନ୍। ଆଉ ବର୍ତ୍ତମାନ ଆମର ଦୁତିର ପାଖେ ଯାଉଁ ଆର୍ ତାକର ମୁହଁରୁ ପଦେ ଶୁନମା, ଆଉ ତାକର ପରିଚୟ ଟିକେ ପହଲା। ହଁ। ହ୍ୟାଲୋ, ହାଏ, ନମସ୍କାର ସମସ୍ତଙ୍କୁ। ଆଉ ସମସ୍ତେ ଭଲ୍ ଥିବେ ଓ ମୁଇଁ ବି ଭଲ୍ ଅଛେଁ। ଆଉ ଜାଣିଥିବେ ଆମର ମେଟାକାନୀ ଧଡ଼ାଧୁଡ଼ି ଚାଲିଛେ। ଆଉ ଯିଏ ଦେଖୁଛେ ବି ହାଏ ଲାଗୁଛେ ତାହାକେ। ଓ ଆଜି ଆମର ପ୍ରୋଗ୍ରାମ ଥିଲା, ଏଇଟା ଭେଣେରେ ଥିଲା। ଓ ଆମେ କାଣା କହେମୁ, ଆମର ମାନେ ଆମେ ଭଲ୍ ଲୋକ୍ ବୋଲେ ବି ଭଲ୍ ନାଇଁ, ସେ ଅଡ଼ିଏନ୍ସ ଆମକୁ ବଡ଼ ବୋଲେ ଆମର ମାନେ ଏଇ ଭଗବାନ। ଆଉ ଜାଣୁଥିବେ ଆଉ ପ୍ରୋଗ୍ରାମ ଯେନ୍ତା ଚାଲୁଛେ, ଆଉ ଆମର ଇ ଚ୍ୟାନେଲ୍‌କେ ଟିକେ ମାନେ ଦୟା କରି କରି ଲାଲ୍ ବଟନ୍‌କେ ଭଲସେ ଦବେଇଥିବେ ଟିକେ। ଆଉ ନୂଆ ଗୀତଟେ ଆପଣଙ୍କର। ଯେ ପହଲା ଆମର ଦୁତିନୁ ତାକର୍ନୁ ବି ପଦେ କିଛି ମିଠା ଗୀତଟେ ଶୁନମା। ଏ ଟରକ ଉପରେ ସଡ଼କ ଗଲା, ଏ ପିଲା ଟଚ୍ କରି ଏଁଟେ ମାରିଦେଲା, ଏ ପିଲା ଟଚ୍ କରି ଏଁଟେ ମାରିଦେଲା। ଦୁତି ବୋଲି କରି ମା କିଏ ଡାକିଲା, ଇ ଦୁତି ବୋଲି କରି ମା କିଏ ଡାକିଲା। ଏ ସଡ଼କ ଉପରେ ଟରକ ଗଲା, ଏ ସଡ଼କ ଉପରେ ଟରକ ଗଲା, ଏ ପିଲା ଟଚ୍ କରି ଏଁଟେ ମାରି ତ ଦେଲା, ଏ ମୋ ମାରି ତ ଦେଲା। ଦୁତି ବୋଲି କରି ମତେ ସତେ ମା କିଏ ଡାକିଲା। ଏ ଡେଉଁରି ଚାଲୁ ଚାଲୁ ପିଲା ବୁଝନି ଚାଲୁଥିଲା, ଟଚ୍ କରି ଗୁଟେ ମତେ ମାରିଦେଲା ଗୋ, ମତେ ମାରିଦେଲା ମା, ମତେ ମାରିଦେଲା। ଓ ଯାହା କଲେ ଆପଣମାନେ ତ ନୂଆ ଗୀତ ଶୁନେଇଛୁ, କେନ୍ତା ଲାଗ୍ବା କମେଣ୍ଟ ମାଧ୍ୟମରେ ଜନାବେ। ଆଉ ନମସ୍କାର। Thank you. ଆଉ ଯେତେ ବି ଦର୍ଶକ ମାନେ ଅଛନ୍ ସମସ୍ତେ ଦେଖୁଥିବେ, ଆଉ ମୋରଟା ତ ଜାନିଛ ଛଟା ଛଟ ଫଟାଫଟ ହେ। ତାର୍ ବ୍ରେକ୍ ନେ ମୁଇଁ ଯେନ୍ଠାନେ ଛାଡ଼ସି ଲମ୍ବା ଚଉଡ଼ା। ଲହରୀ ଲତା ମୁଇଁ ଲହରୀ ନନି ତୋର ଲାଗି ସଜେଇ ହେଲି ରେ। ଗଜ ମୁକୁତା ମୁଇଁ ଚାଖି ଚାନି ରସେ ରସି ମୁଇଁ ଗଲି ରେ। ରସ ଜାମୁ ଡାଲି ହାୟ ରସ ଜାମୁ ଡାଲି। ମୋର୍ ଆଖି ନୁରୁଛେ ତତେ ସାଙ୍ଗର୍ ଜୁଲି। ରସ ଜାମୁ ଡାଲି ହାୟ ରସ ଜାମୁ ଡାଲି। ମୋର୍ ଆଖି ନୁରୁଛେ। ତତେ ସାଙ୍ଗ ଜୁଲି। ଆଉ କାଣା କହେମି, ଦେଖୁଛ ତ ସକାଲ ପାତ ଗାଇ ଗାଇ କରି ଟଣ୍ଟି ଆମର ପୁରା କ୍ଲିୟର ଅଛେ। ଏତ୍କି କହି ରଖୁଛେଁ, ନମସ୍କାର। ଆଜ୍ଞା ନମସ୍କାର। ଆରୁ ମୋର୍ ନାଁ ହଉଛେ ତ୍ରିନାଥ, ମୋର୍ ଗାଁ ହଉଛେ ଛେଲବାହାଲ, ପୋଷ୍ଟ ଅଗଲାପାଲି, ଥାନା ଲୋଇସିଆଁ, ଜିଲ୍ଲା ମୋର୍ ବଲାଙ୍ଗୀର। ତାପରେ ମୁଇଁ ଗାଇକରି ଟିକେ ଶୁନେଇ ଦଉଛେ ମୋର୍ ପରିଚୟଟା। ଶୁଣ ପ୍ରାଣ ଧନ ଦେଇ କରି ମନ, ନାମ ପରିଚୟ ମୋର। ତ୍ରିନାଥ ବଲିଣ ନାମ ଯେ ମୋହର, ଛେଲବାହାଲ ମୋର ଘର। ଶୁଣ ପ୍ରାଣ ଧନ ଦେଇ କରି ମନ, ନାମ ପରିଚୟ ମୋର। ତ୍ରିନାଥ ବଲିଣ ନାମ ଯେ ମୋହର, ଛେଲବାହାଲ ମୋର ଘର। ଗୁରୁ ମୋର ନରେନ୍ଦ୍ର, ମାହାରପାଲି ଅଟେ ତାଙ୍କର ଘର। ମାହାରପାଲି ଅଟେ ତାଙ୍କର ଘର ଯେ, ଗୁରୁ ମୋର ନରେନ୍ଦ୍ର। ଅଗଲାପାଲି ମୋର ଅଟେ ଡାକ ଘର, ଜଗିସଡା ପଞ୍ଚାୟତ ମୋର। ଧନରେ ମୋର ଜଗିସଡା ପଞ୍ଚାୟତ ମୋର। ଥାନା ଲୋଇସିଂହା ଅଟଇ ମୋହର, ଜିଲ୍ଲା ମୋର ବଲାଙ୍ଗୀର। 7894440780। ଇଟା ମୋର ନମ୍ବର, ଆରେ ଗଲାର ମୁଇଁ ଗାସେ ଛେଲ୍ ବଲିଆ ହିରୋ। ଇଟା ଏୟାରଟେଲ୍ ନମ୍ବର। 7894539709। ଇଟା ମୋର ନମ୍ବର, ଆରେ ଗଲାର ହାର, ସେଭ୍ କରିଦେ ତୋର ମାଇଣ୍ଡ। ସିଓର। ଶିକ୍ଷା ବିରାଟ ଦାଦା, ରାଧା କୃଷ୍ଣ ପ୍ରେମରେ ସେ ଫିଦା, ରାଧା କୃଷ୍ଣ ପ୍ରେମରେ ସେ ଫିଦା ଯେ, ଶିକ୍ଷା ବିରାଟ ଦାଦା। ଇଟା ହଉଛେ ମୋର ପରିଚୟ ଗୀତ ଆଜ୍ଞା। ବହୁତ ବହୁତ ଧନ୍ୟବାଦ ଦାଦା। ତମର ପରିଚୟ ଦେଇ ସାରଲ, ଦୂତୀକେ ଡାକଲା ବେଲେ ଗୁଟେ ଗୀତଟେ ଦିଅ। ଠିକ୍ ଅଛେ, ଦୂତୀକେ ଡାକଲା ବେଲେ ଗୁଟେ ଗୀତଟେ ମୁଇଁ ଗାଇ ଦଉଛେଁ। ଡାକେ ଦଉଛେଁ ମୁଇଁ ବନମାଳୀ, ଡାକେ ଦଉଛେଁ ମୁଇଁ ବନମାଳୀ, ଆନ ଦୂତୀ ଗୋ ରସର ଶାଳୀ, ଆନ ଦୂତୀ ଗୋ ସାଙ୍ଗର ଜୁଲି। ଡାକେ ଦଉଛେଁ ମୁଇଁ ବନମାଳୀ, ଡାକେ ଦଉଛେଁ ମୁଇଁ ବନମାଳୀ, ଆନ ଦୂତୀ ଗୋ ସାଙ୍ଗର ଜୁଲି, ଆନ ଦୂତୀ ଗୋ ଗଲାର ମାଲି। ହେ ପୁନି ପତ୍ର ପାନିରେ, ବିରି ପତ୍ର ପାନି, କେନ୍ତା ହେଲା ପ୍ରେମ ହେଲା ଯେ ନାଇଁ ପାରଲି ଜାନି, ଯାଇଥିଲେ ବି ରାଧାର ପାସ୍କେ ଆନସି ଘିଚି ଟାନି। ସବେ ଜାନିଛନ୍ ମୋର୍ ବୋଲି, ସବେ ଜାନିଛନ୍ ମୁଇଁ ତୋର୍ ବୋଲି, ଆନ ଦୂତୀ ଗୋ ସାଙ୍ଗର ଜୁଲି, ଆନ ଦୂତୀ ଗୋ ରସର ଶାଳୀ। ବହୁତ ବହୁତ ଧନ୍ୟବାଦ ଦାଦା, ଆମକୁ ଏତ୍କି ଟାଇମ୍ ଦେଇକରି ଆପଣ ବି ଗୀତ ଦୀପ ଶୁଣାଲେ, ମତେ ଭଲ ଲାଗଲା, ଆଉ ଆମର ଦର୍ଶକମାନଙ୍କୁ ବି ଭଲ ଲାଗିଥିବା ବୋଲି ମୋର ବହୁତ ଆଶା ଆଉ ବିଶ୍ୱାସ। ଇହାଦେ ଆମେ ଆମର ସମୀର ଦାଦା କଥା, ଯେ କି ମ୍ୟାନେଜର ଅଛନ୍, ତାକର୍ନୁ କିଛି ଦୀପ ଶୁଣମା। ହାଇ ହ୍ୟାଲୋ, ସମସ୍ତଙ୍କୁ ମୋର ନମସ୍କାର। ଆର୍ ମୁଇଁ ହଉଛେ ମେଟାକାଣ୍ଡିର ମ୍ୟାନେଜର। ଆଉ ଇଟା ପ୍ରୋଗ୍ରାମ୍ ଆଇଥିନୁ ଭେଡ଼େନ୍କେ, ଭଲ୍ ପ୍ରୋଗ୍ରାମ୍ ହେଇଥିଲା, ଭଲ୍ ହଉଛେ। ଆଉ ଆଗ୍କେ ବି ଆମର ମାନେ 17 ତାରିଖ ପ୍ରୋଗ୍ରାମ୍ ଅଛେ। ଆର୍ ହେନ୍ତା ଆମର କଲାକାର କୁଟୁମ୍କେ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ କରୁନ୍। ଆଉ କେନ୍ତା ଲାଗୁଛେ ଆମର ଯେତ୍କି ବି ଆର୍ଟିଷ୍ଟ ମାନେ ଗାନା ଗାଇଛନ୍, ଏନ୍ତା କମେଣ୍ଟ ହିସାବରେ ଟିକେ କହେବେ, ଭଲ୍ ଲାଗଲେ ବି କହେବେ, ଆଉ ଖରାପ୍ ଲାଗଲେ ବି କହେବେ। ମୋର୍ ନମ୍ବର ତ 9938973864, ଆଉ ଗୋଟେ ନମ୍ବର 9938005274। ବହୁତ ବହୁତ ଧନ୍ୟବାଦ ଦାଦା। ଆମର କଲାକାର କୁଟୁମ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ ଆଣ୍ଡ ସେୟାର କରବାଟା ନି ଭୁଲବେ। ନମସ୍କାର।